सरस्वतीं व्यासं ततो जयमुदीरयेत्। मूकं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। हुएत देवकी वसुदेवंकर 7टी संतान बंची जाइथान्ते, किंतु नारदंक आविर्भाव अवस्था विपरीत हैला। से बुझाइछन्ति यदुवंशर समस्त देवता भगवानक लीला सहचर, भगवान कंसर चिरशत्रु। से अवश्य ताको हत्या करिवे। कंस भीत संत्रस्त होई देवकी वसुदेवंको श्रृंखलाबद्ध करिछि ओ संतानगण को जन्म मात्रे तत्क्षणात हत्या करिबारे लागिछि। एमिति 6टी पुत्रंको बध करिछि कंस। सुखवाच हेमंते बरसे बरस 6 पुत्र कला कंस नाश। देखिण देवकी विकल दया सागर आदि मूल। अनंत रूप धरी हरि देवकी गर्भे विजे करी। ए रूपे अनंत प्रकाश गर्भे होइले 8 मास। देवकी निज देह चाही विकले निश्वास छाड़ई। केते पातक कली पूर्वे पुणी होइला आसी गर्भे। एते सही गर्भ कष्ट विधाता कला मते हट। गर्भे धरई 10 मास कोली धरिते नाही आस। हेमंत विचारी विकल नयन बहे अश्रु जल। 10 वत्सर भगवान जानिले देवकीर मन। दुर्गांकु निकटे बसाई बोलंती प्रभु भावग्राही। अंबिका सुणम उत्तर बहन जाओ मंचपुर। मथुरा कंस बंदी घरे मिलिबु प्रथम प्रहरे। बंदी करिछि कंस राये एक सांकोली बेनी पाए। वसुदेवंकु जेते बेले धरी आनिला कंस बळे। ताहार पत्नी नंद घरे जाई लुचिला कंस डरे। देवकी देवी निद्रा काले गर्भ हरिबु जोग बळे। मिलिबु नंद घरे जाई रोहिणी गर्भे ताहा थोई। जन्मिबु यशोदा उदरे मुपुणी जीवी मंचपुरे। देवकी गर्भे हेबि जात मोते घेनिण जीवे तात। तोते आनिबे मोते थोई ए कथा न जानिबे केही। हेमंत कंसर मरण हसी कहंती नारायण। मंचे होइबु तुजे जात जगते होइबु विख्यात। लोके करिबे तोते पूजा अनेक देवे बळी भोजा। भक्ते होइबु प्रसन्न अनेक हेब तोर नाम। जया विजया भद्रकाली मंगला चंडिका कंकाली। कन्यका कृष्णा जे माधवी ईशानी शारदा वैष्णवी। अनेक नाम तो जगते अंतम करिबहि केते। पूजा करिबे सर्वस्थाने राजा परजा भक्त माने। स्तुति पठन मंत्र ध्यान 16 उपचार मान। सुन वचन आदि माता फेर देवकी मन चिंता। देवकी गर्भुता आनिबु रोहिणी गर्भरे थोइबु। ताहांक नाम संकर्षण लोकरे होइबे प्रमाण। नाम होइब बलराम बळे नहिबे केहि सम। सुनी आनंद मना होई मंचे चलिले महामाई। हरि आदेश घिनी सिरे मिलिले मथुरा नगरे। कंस राजार बंदी घरे मिलिले प्रथम प्रहरे। रात्रे देवकी निद्रा काले गर्भ हरिले जोग बळे। अनंत घेनी माया दंभे थोइले रोहिणीर गर्भे।
ଗର୍ଭ ସଂଯୋଗ ଦେବୀ କରି ଦିନକୁ ଦିନ ଗର୍ଭ ଭାରି ସିଂହ ପୌର୍ଣ୍ଣମୀ ଦିନ ସାର ରୋହିଣୀ ପ୍ରସବେ କୁମର ଧବଳ ଜ୍ୟୋତି ରୂପ ପୁଣି ଶିରେ ସୁହଇ ସପ୍ତ ଫଣି ଅପୁଆ ଘରେ ପୁଅ ଜାତ ଆନନ୍ଦ ହୋଏ ନନ୍ଦ ଚିତ୍ତ ମୋହର ଘରେ ପୁତ୍ର ନାହିଁ ଏ ମୋତେ କାରଣ ଅଟଇ ଯାହା ସେ ଦୈବ ନିର୍ମିତ ଦୁର୍ଗା ହୋଇଲେ ଗର୍ଭଗତ ମିଳିଲେ ନନ୍ଦ ଘରେ ଯାଇ କୃଷ୍ଣ ଜନ୍ମିବା ବାଟ ଚାହିଁ ଦେବକୀ ଗର୍ଭ ଯହୁଁ ଗଲା ଲୋକେ ବୋଇଲେ ଭଲ ହେଲା ଭଲଟି ଗଲେ ନାରାୟଣ ଦେବକୀ ନ ପାଉ କଷଣ ଥୋକେ ବୋଇଲେ ଭଲ ହେଲା କଂସର ଡରେ ପଳାଇଲା ପଡୁଏ ଦେବକୀ ଭିଆଣ କେବଲେ କର୍ଣ୍ଣେ ତା ନ ଶୁଣ ଏଡ଼େ ମରିଛି ଅଛି କାହିଁ କେବଲେ ମୁଖ ତା ନ ଚାହିଁ କାନ୍ଦିକେ ହୁଅନ୍ତି ବିକଳ କେବଲେ ରଖ ଆଦି ମୂଳ ଦେବକୀ ମନର କଷଣ ଜାଣିଲେ ପ୍ରଭୁ ନାରାୟଣ ତେଜିଲେ ଜଳଧି ଶୟନ ମଥୁରା ମିଳିଲେ ବହନ ବସୁଦେବର ଦେହେ ଯାଇ ପଶିଲେ ଜ୍ୟୋତି ରୂପ ହୋଇ ବିଷ୍ଣୁର ତେଜ ପରଚଣ୍ଡ ଜହ୍ନେ ଉଦିତ ମାରତଣ୍ଡ ଅମର ଗୁରୁ ଲଗ୍ନ ବେଳେ କାନ୍ତ କାମିନୀ ଏକ ମେଳେ ଜଗତ ମଙ୍ଗଳ ପୁରୁଷ ଦେବକୀ ଉଦରେ ପ୍ରବେଶ ଉଦୟ କାଳେ ଜହ୍ନେ ଶଶୀ ପୂର୍ବ ଦିଗରୁ ପରକାଶୀ କୃଷ୍ଣଙ୍କୁ ଧରିଣ ଉଦର ଦେବକୀ ଦିଶିଲା ସୁନ୍ଦର ଦେବକୀ ଗର୍ଭବାସ କଥା ଶୁଣି ପାଇଲା କଂସ ବ୍ୟଥା ଭୟେ ଚକିତ ମନେ ଛନ୍ନ ମିଳିଲା ଦେବକୀ ଭୁବନ ସାତ କବାଟ ଫେରାଇଲା ଅନ୍ଧାର ଘରକୁ ଚାହିଁଲା ଉଦୟ ହୋଇ ଦିନ କର ଜହ୍ନେ ନାଶଇ ତମ ଘୋର ଦେଖି ଚକିତ କଂସ ମନେ ଭାଳି ବୋଲଇ ଭୟ ଛନ୍ନେ ନିଶ୍ଚୟ ହୋଇଲା ମରଣ ଏତ ଅନାଦି ନାରାୟଣ ଗର୍ଭେ ବିଜୟେ ବ୍ରହ୍ମ ରାଶି ଏ ମୋର କାଳ ଦଣ୍ଡ ଫାସି ଜୀବନ ନାସିବ ମୋହର ଦେବକୀ ବଡ଼ଇ ସୁନ୍ଦର ଏ ଯେତେ ଗର୍ଭ ପ୍ରସବିଲା ଏମନ୍ତ ବେଳେ ନ ଦିଶିଲା କି ବୁଦ୍ଧି କରିବଇ ଆଜ ମାରିଣ ଲଭିବଇ କାର୍ଯ୍ୟ ଏସନ ମନେ ବିଚାରଇ ମୁନିତ ଯାଇଛନ୍ତି କହି ଯାହା କହିଲେ ବ୍ରହ୍ମାସୁତ ସେ କଥା ନୁହଇ ବ୍ୟର୍ଥ ଯାଦବେ ମୋହର ବୈରୀ ମୋର ମରଣ ହେତୁ କରି ଦେବକୀ ବସୁଦେବ ଆଦି ଏ ମୋର ଅଟନ୍ତି ବିବାଦୀ ଭିଣଇ ଗୁଣ କର୍ମ ମାନ ଯୁବତୀ କଲା ଭିନ୍ନ ଭିନ୍ନ ଆତ୍ମ ବହେଣୀ ମୋର ଅସଲ ମୋହରେ ନ ଇଚ୍ଛଇ ଭଲ ସପ୍ତମ ଗର୍ଭ କେଣେ ନେଲା ବୋଇଲା ଗର୍ଭ ଉଭେଇଲା ଏ ଯେ ମୋହର ଅପରାଧୀ କିସ କରିବି ଏବେ ବୁଦ୍ଧି ହସ୍ତରେ ଅଛି ମୋ ଉପାୟ ଛାଡ଼ିଲେ ନ ପାଇବି କାୟ ଦେବକୀ ପକାଇବି ମାରି ଗର୍ଭ ନାସିବି ପେଟ ଚିରି ପୁଣି ବିଚାରୁ ଅଛି ମନେ ଏ କର୍ମ କରିବି କେଶନେ ଜୀବନ ପାଇଁ ଏଡ଼େ ପାପ କରି ପାଇବି ମନେ ତାପ ଉଭୟ ଲୋକେ ସୁଖ ନାହିଁ ନରକେ ପଡ଼ିବି ମୁଁ ଯାଇ ପାପର ମଧ୍ୟରେ ପରମାଦ ସ୍ତ୍ରୀ ଗର୍ଭିଣୀ ଶିଶୁ ବଧ ଏ ତିନି କର୍ମ ଯେ କରନ୍ତି ଜୀବନ ଥାଉ ସେ ମରନ୍ତି ତାହାର ମରିବାର କାଳେ ନିନ୍ଦିତ ବୋଲନ୍ତି ସକଳେ ଇହ ଲୋକରେ ଅପଯଶ ମରଣେ ନରକେ ପ୍ରବେଶ ହେମନ୍ତ ମନେ ବିଚାରିଲା ଖଡ଼ଗ ଘେନି ବାହୁଡ଼ିଲା ମିଳିଲା ନିଜ ପୁରେ ଯାଇ ଭାଳଇ ଚଉଦିଗେ ଚାହିଁ ହରିଙ୍କି କଲା ମହାଭୟ କ୍ଷଣ କ୍ଷଣକେ କମ୍ପେ କାୟ ଆସନ ଶୟନ ଭୋଜନେ ସ୍ନାନ ବିହାର ଜଳପାନେ ଗୋଡ଼ାଇଛନ୍ତି ଜହ୍ନେ ହରି କମ୍ପଇ ମହାଭୟ କରି ବୃକ୍ଷ କାନନ ନଦୀ ଗିରି ସକଳ ମଣେ ନର ହରି ହେମନ୍ତେ ରଜନୀ ହୋଇଲା ଘୋର ତିମିର ପ୍ରକାଶିଲା ବ୍ରହ୍ମା ଶଙ୍କର ଇନ୍ଦ୍ର ତୁଲେ 33 କୋଟି ଦେବ ବଳେ ମିଳିଲେ ମଥୁରା ନବରେ ଦେବକୀ ଦେବୀ ବନ୍ଦୀ ଘରେ।